ଦେଖିଣ ଯଶୋଦା ସୁତ। ଆଗୋ ପଚାରନ୍ତି ସହି କି ବୋଇଲା ରାଇ। ଆଗୋ ପଚାରନ୍ତି ସହି ଗୋ କି ବୋଇଲା ରାଇ। ଦୂତିକା ଗୋ ଦୂତୀ କହ ଚିତ୍ତ ହେଉଥୟ ଗୋ, ମୋର କହ ଚିତ୍ତ ହେଉଥୟ। ଦୂତୀ ଗୋ। ଓଏ। ମୋର୍ ମାଇକେ ଆନଲ? ଦେଖ, ମୋର୍ ମାଇକେ ଆନଲ। କଥା ପଦେ କହିଲି ରେ ମୋର୍ ବୁଆ, ମୋର୍ ମାଇକେ ଆନଲ। ଗଲ, ଖାଇବା ପିଇବାକେ ଦେଲେ, କେନ୍ତା? ନାଇଁ ଦେଲେ, ହଏ। କେନ୍ତା ମାନ୍ୟ ବ୍ୟବହାର ଦେଲେ କି ନି? ମୋର୍ ମାଇ ଘରେ କେନ୍ତା କଲେ ଗୋ? ସେ କଥା ଗଲା ପାଲେ କେ, ମୋର୍ ମାଇକେ ଆନଲ। ଆଗୋ ପିଲା, ଇ ପନତେ ଗଣ୍ଠେଛେ, ଦେଖ ତ ଅଛେ କେଁ ଯେ। ଦେଖୁଛ? ଆନିଥିବ ଗୋ। ହଏ, ଆନିଛେ, ଦେଖ, ଟାମଡ଼ି ଦେଖ। ଆନିଥିବ। ଇ ପିଲା ବୁଆରାଟା କେଁ? ହେ ଲିପସିଆ ବାଲାକେ ପଚରେ ଦେଖ। ନାଇଁ ବୋଇଲେ ବିଲକୁଲ। ଆନିଥିବ ଗୋ, ଠକୁଛ। ନାଇଁ ବୋଇଲେ ଗୋ। ହଏ ଗୋ। ହେ ମୋଠର ମୁଡ଼ ଖାଏନି ବୋଇଲେ। ଗୁଡ଼ ଖାଇବୁ ରେ, ମୁଡ଼ ନାଇଁ ଖାଇବୁ। ନାଇଁ ମା, ହେ ଗୋଡ଼ ଆଡ଼େ କାଣା ଅଛେ ଆମେ ଜାନିଛୁ। ହଁ। ଆଗୋ ପିଲା। ହାଁ? ନାଇଁ ବୋଇଲା ଗୋ ତୁମର ମାଇ। ମୁଲ୍ହେ ନାଇଁ ବୋଇଲେ? କହିନି, ହଏ। ବିଲକୁଲ ନାଇଁ ବୋଇଲେ? ବିଲକୁଲ ନାଇଁ ବୋଇଲେ। ଜାନିଛ ତ, କେତେ କଥା କହନି, ଟାରେ ପିଲା କେତେ ପୁରା କାଉଲି ବିଉଲି ହେଇଗଲାନ। ଖାନା ପିନା ଏସ୍ ଖାନା ଖାବାକେ ଦେବା, ରାନୀ ଭୋଗ କରବେ ବୋଲି କେତେ ବଛେ ଦେଖନି, ବିଲକୁଲ ନାଇଁ ବୋଇଲା। ବାବୁ ଗୋ, ଆର୍ ତ ତେଣ ବୋଇଲା ବାଲୁତ ଶିଷ୍ୟ, ସେ କେହୁଁ ଜାଣିବ ଶୃଙ୍ଗାର ରସ। ହେନ୍ତା କାଁ? ହଏ ଗୋ ପିଲା। ହଏ। ଆର୍ ତ ତେଣ ବୋଇଲା ବାଲୁତ ଶିଷ୍ୟ, ସେ କେହୁଁ ଜାଣିବ ଶୃଙ୍ଗାର ରସ। ଆର୍ ସେ ବୋଇଲା କୃଷ୍ଣ ମୋର ଭଣୟା, ଆର୍ ମୁଁ ବୋଇଲି ବସୁଦେବ ତନୟ, ଶ୍ରୀ ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ, କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ, କର ନନ୍ଦ ସୁତ। ସୁନା ପିଲା ଗୋ, ମୋର ଗେହ୍ଲା ଯାଉଅଛି ମୋର ବାଟ। ଏନ୍ତା ବୋଇଲା ଆର୍ ମନେ କାଣା ଭାବଲା କେ ଜାନେ ମା, ମତେ କାଁ ବୋଇଲା ଜାନିଛ? କାଁ ବୋଇଲା? ହଇଲେ ମକର, ମୋର ଗୁଟେ ବୋଲି ଭଞ୍ଜା, ଯାହା ବି ହଉ, ପିଲା ଯଦି କହିଛନ୍ ବୋଇଲେ। ତମନେ କରେଣ୍ଟ ଅଛେ ନାଇଁ ଛୁଆ ମତେ। ଆଁ? ହଏ। ଆଗୋ ପିଲା, ଲାଡ଼େ ହେଇକୁ ଗେଲେ ହୋଇ ପିଲା କହିଛନ୍ ଯେହେତୁ ବୋଇଲେ, ହେ ପିଲା କହିଦେବ ଯେ ଆମର ଘରେ ବୁଲି ବୁଲା ଯିବେ ବୋଲି କହିଲେ ଗୋ ବା, ତମେ ପରେ ଯିବ। ମୁଇଁ ଯିବି? ହଏ। ମତେ ନିଜେ ଯିବାକୁ ପଡବା? ହଏ, ହେ ଆମର ହେ ବିନପୁରିଆ ଆଜ୍ଞା ସାଙ୍ଗେ ସାଙ୍ଗ ହେଇକି ଯିବ ହେଲା। ହେନ୍ତା କାଏଁ? ହଁ, ଜଲଦି ପୁହଞ୍ଚ, ତାକୁ କାରା ନାଇଁ ଛାଡ଼ବି। ହେନ୍ତା କାଏଁ? ଠିକ୍ ଅଛି। କାର ଲାଗି କେତେ ନାମ ଭାଷା ମା, ନା ଗୋ। ଦେଖ, ଯିବ ତାହେଲେ ହେଲା। ହଁ, ହଁ, ଠିକ୍ ଅଛି, ଯାଅ। ମୁଇଁ ଯାଉଛେ ଗୋ। ଯା ରେ ମା, ଚିନ୍ତା ଯା। ଯାଉଛେ ନାଇଁ କେ? ହେନ୍ତା ସୁତରେ ବାତରେ ଗଲେ ମତେ ଭଲ୍ ଲାଗ୍ସି ଗୋ ମା। ହଏ। ବାବୁ। ଓ! ମାଇ ଘରକେ ଯିମା। ଚାଲ୍। ଦୂତୀର ହାତେ କହି ପଠାଲା, ଦୂତୀ ନାଇଁ ଆନଲେ। ନାଇଁ ଆନଲେ। ନିଜେ କାମ ନିଜେ କରବାକେ ପଡବା। ଆଗୋ କାମ ବାଲା, ଇଆଡ଼େ ଆସ। ହଏ ଗୋ, ସେ ଟଙ୍କା 5000 ଦେମି ବୋଲିଥିଲ ଯେ। କିଏ ଗୋ? ନାଇଁ ମା, ଆମେ କେନ୍ ଭକ୍ତକେ ଜାନୁନି। ଆଗୋ, କାଁ ବୋଲଛ? ତମେ ମୋର୍ ମାଇକେ ଧରିକି ଆଇଲ? ମୋର୍ ମାଇକେ ଧରିକି ଆଇଲ? ତୋର୍ ମାଇ ଆଇଲା ଜାନତି। ଯାଇଥିଲି ପହଲା କହ ତ। ନାଇଁ, ନାଇଁ, ଯାଇଥିଲି ପହଲା କହ। ଆଗୋ, ଯାଇଥିଲି କହ ତ। ତମେ ଯାଇଥିଲ କି ନାଇଁ ଯେ ମତେ ଡାଉଟ ଲାଗୁଲା। ନାଇଁ ମା, ମୋର୍ କୋବାର ସରଲା, ମତେ ଦିଅ। ତମେ ଆର୍ ଥରେ ଯାଅ। ନାଇଁ ମା, ନାଇଁ, ନା ଗୋ। ଛୁଆ ପିଲା ଅଛେ, ମୋର୍ ଘର ସଂସାର ରେ ମୋର୍ କୁଟୁମ୍ କେତେ କଥା ନା ଗୋ। ପାରେ ଡାକଲ ତ ଆଇନି ଗନି। ଯିବାର ଅଛେ, ମୋର୍ ଟାଇମ ସମୟ ହେଲାନ, ଦିଅ ନା ଗୋ। କଥା ଲମ୍ବା ଚଉଡ଼ା ନି କର ନା। ଯେ ଗୁଟେ କଥା। କେନ୍ତା କଥା? ତମେ ଯାଅ, କାଲକେ ଦେମି। ନାଇଁ ମା, ହେନ୍ତା କାଲ କାଲ କେତେ କାଲ, କିସ୍ମତ କାଲ ହେଇଗଲାନ। ଏଁ? ଆରେ ମା, ତୁଇ ଯା ଗୋ ମା, ଜୁହାର କରିକେ ଯା। ଏ ରକ୍ଷା, ମୁଇଁ ଦେଲେ ଏରେ ଖାଉଛେ ଆର୍ ମତେ ଫିର୍ ଲାତ ମାରସୁ। ଏଁ? ତୋତେ ଜନମ କେ ଲାଭ କାଣା ରେ? ଏନ୍ତା ପିଲା ଚାହନା ନାଇଁ, ଏଁ? ଦେଖ ତ ମା, କେତେ କଷ୍ଟ ହେ ଜପ ତପ ସାତ ସମାର ତତେ ପାଇଥିଲି, ଇଟା ତ ଦେଖେଇଦେଲି ମୁଇଁ, ନୁ। ଆଗୋ। କେତେ ତକଲିଫରେ ପାଇଛେଁ ତତେ। କେତେ ମାସରେ ଜନମ ଦୁଃଖ ପୁରା ମୁଇଁ ଜାନିଛେଁ। ଦେଖ, ମୋର୍ ଜୀବନୀ ରକ୍ଷା କେ ଜନମ କରି କରି। ଏ ମା, ହେନ୍ତା ନି ହୋ ବୋଲସି। ବୁଆ ସେନ ପାରେ ମତେ ଛାଡ଼ମି ବୋଲସି। ହରେ ବୁଢ଼ା ବୁଢ଼ୀ ନି କାଁ ହେଲା? ତୁଇ ହେ ମୋର୍ ଛିଡ଼ାରେ ମୁତି ଦଉଥିଲେ କେନ୍ତା ହେଲା, ମୁଇଁ ସୁଖେ ସୁଖେ ପିନ୍ଧୁଥିଲି। ତୋର୍ ବୁଆକେ ପଚରାବୁ କହେବା। ତାର୍ ବୁଆ ଥିଲା ତ କହେତା, ମର ହରିଆ ଗଲା ନ ଉପର। ଆଗୋ ପିଲା। ହଁ? ଦେବ। ଚୁଡ଼ି କେନ୍ତା ନାଇଁ ପକାବାର ତାଲ୍ ତୁଇ ବୋଲଛେ। ଦେବ କି ନି? ଆଗୋ କାଲକେ ଦେମି ଯା। ନାଇଁ, ନାଇଁ, ଏଛେନ୍ ଦିଅ ମା, ମୋର୍ ଛୁଆ ଅଛେ। ଆଗୋ ଦିଅ। କାଣା ଇଟା? ଇଟା କାଁ କର୍ମି, ରକ୍ଷା ମତେ ଦଉଛୁ? ଇଟା କାଁ କର୍ମି ଗୋ? ଠୁକୁରୁ ଠାକୁରୁ ତିନିଟା ନୁଢିଆ କହିଲା ନ। ହେ, ଆମେ ନରସିଂହନାଥ ଯାଇଥିଲୁ ଯେ, ରତ। ହେ ନରସିଂହନାଥ ଯାଇଥିଲୁ, ଏନ୍ତା ବି ନସିବେ, ଆମେ ହାତ ବି ମାରି ନି ପାରମା, ଇଟା କାଁ କର୍ମି? ଇଆଡ଼େ ଶୁନ ତ, ଦୁଇଟା ନୁଢିଆ ଠୁକୁରୁ ଠାକୁରୁ ତିନିଟା ନୁଢିଆ କହିଲା ନ। ହଁ। ଯେନ୍ତା କାମ କରିଛୁ, ହେନ୍ତା ପଇସା ନୁଢିଆ ପାଇକରି ସନ୍ତୋଷ ଯା। ଦେଖଲୁ? ଆଗୋ ଦେବ। ଯା ମା ଯା। ଦିଅ, ଧର। କାଁ କରିମି ମୁଇଁ ହେଟା? ଆଗୋ ଦିଅ। ହେ ଗୋ, ବାଟେ ଘିନି ଦେମି ବୋଲି ଯେ। ନାଇଁ, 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 ମା, ମୋର୍ ଛୁଆ ପିଲା ଅଛନ୍ କେଁ। ହେ ସୁରୁଟା କାମ ଜାନିଛ କେଁ? ମାରମି ବୋଲସି, ଜାନିଛ ତ, ଏନ୍ତା କରସି। ଦେବୁ ତ ଦେବୁ। ତାର୍ ବୁଆକେ ପାଇଛେ, ଏନ୍ତା କରବା। ଦିଅ, ଦିଅ, ଦିଅ। ଇଟା ଘରେ ଗଲେ ଖିଜା ଖାଇସନ୍ ହେଲେ। ଦିଅ ଗୋ, ଦିଅ। ଏ ବା, ଦେଇ ଦେ, ବେତନ କେ, କଢ଼େଇ କେ ନାଇଁ ଦେଖବୁ। ବାବା, ରାଣୀ, ରାଣୀ, ଛାରି। ଦେଇ ଦେ। ଏ ରଖିଆ, ଗଜା ବସିଆର ପୁଅ, ତୋର ପଇସା ନିଏ, ହେନ୍ତା ସଫା ଟଙ୍କା କରବୁନି। ମୁଇଁ କେନ୍ତା, କେତେ ହଏ ଗୋ, ଇଆଡ଼େ ଦେଖ, ମୁଇଁ ହଁ, ଦିଅ। ପଇସା ତ ମୁଇଁ ଦେମି, ମୋର୍ କାମ କରିଛ। ତମେ ହଁ, ଦିଅ। ହାତେ ଲାଗୁଛ। ଆଟା ସେ ତୋର ମା ବୁଆ ସତର ପୂଜା କରୁଛେ ମତେ। ହଁ, ଦେ ନିଅ। ଦେଖ ତ ମା, ଇ ପଇସା ତ ଠଣା କଥା ଲସ୍ କରୁଛେ। ଆରେ 10,000, କାଲକେ 5,000 ଫେର ଫିରାବ। ଯା ପରେ 10, ଦେଖ ଗୋ ମା ମାନେ, ହେ ମୋର୍ ନାନୀ ଦେଖୁଥିବା, ହେ ଲାଲଟା ଗୁରେ ହେଇଛେ ଯେ। ଦେଖ ତ ମା, ଇଟା ପରେ 10,000 ଟଙ୍କା, ଆଁ? କାଁ କରବ ରେ? ଆଓ, ATM ରେ ଆର୍ ଖୁଚୁରା ନାଇଁ ବାହାରଲା। କାଁ କରବ, ମୋର୍ ଭାଗ୍ୟ ଖରାପ, ମୋର୍ ଭାଇବ ବି ଏନ୍ତା ହଉଛେ। ଆଗୋ, ଇଟା 10 ଦେଇଛୁ। ହଏ ଗୋ, ଇଟା 10,000 ଟଙ୍କା। ମୋର୍ ଛୁଆକର ଚଡ଼ି ବି ନି ହୁଏନ ଇଟା, ଫଟା ତ ଦୂରର କଥା। ଆଗୋ, ୱାଇ ଫାଲକିଆ ଡାକଲା ମିଲୁଛେ। ହଁ। ମା। କାଁ ସେ ବଏଲୁ? ହାଲକିଆ ଚଡ଼ି ବି କେନେ ମିଲସି? ସେଇଟା ପଇସା ଦେଇଛ। ଡାକବାର ଦିନେ ଡାକବ। ତୁଇ ଡାକବୁ ରଖିଆ। ଆ ଡାକ। ଆଇମି। ଆ ନାଇଁ ଡାକ। ହେ ବଲାଙ୍ଗୀର ବସ୍ କରମି ଆର୍ ଯିମି ସୋନପୁର ଆଇମି। ନାଇଁ ଡାକ ତ, 25 ମୋର୍ ତ ଭାସୁଛେ ଆର୍ ମୋର୍ 3 ଦିନ ଛୁଆ ଖାସୁଛେ। କାଁ ପଡ଼ିଛେ? 25 ତାରିଖ ତକ ନାଇଁ ଡାକେ ତୋତେ, ଯା କଲା କଲା, ଭାଗ। ଭାଗ। 25 ତାରିଖ ଯାଏ ଡାକମି। ମତେ ପଡ଼ବା। ହଁ, ନାଇଁ ଡାକୁ ତୋତେ। ହଁ ଗୋ ମା। ଇରେ, ଏ ଗୋ ମା। ତମେ ଯିବ କି ନାଇଁ ଗୋ? ଯିବ କି ନାଇଁ? ଯିବ କି ନାଇଁ ତମେ କହ ତ? ଯିବ କି ନାଇଁ?